သန္တာတော်နှစ် 2552 နှစ်ကောဇာတက္ကရီ1369ခုနှစ်ကြာသူလက်ပြကျော်ယနေ့ခုနှစ်ခရစ်နှစ်2008ခုနှစ်ဇန်နဝါရီလယနေ့29ရက်ရန်ကုန်တိုင်းအေးစိန်မြို့နယ်အောင်ဆန်းမြို့မဟုတ်ဝါဒနာတရားစင်နေလုပ်ငန်းစဉ်ပြန်ပွားရေးအဖွဲ့ကမှ89နှစ်တော်ရတဲ့ဦးကြောင့်လည်းတွင်၌ဆင်ရင်ကျင်းပါသော36ကျင်းမြောက်ဒုံလဘယဟန်ခံပွဲကြီးနှင့်133ကျင်းမြောက်မဂ္ဂဝိပဿနာ10စင်္ဂတရားတို့ပူဇော်ပွဲကြီးမှာရဝိယနိမကြွရောက်ပြီးတရားဝင်တရားတို့တရားနာကြတဲ့ငါတို့ရှင်မြန်များနဲ့တကွအာလုံးယောဂီဒကာဓမ္မပေါင်းသူတော်ကောင်းတို့ဘဝသန္တရာကလည်းပဲတွေ့ခဲ့ကြုံခဲ့ဆုံးခဲ့ကြရတဲ့မြောင်းပေါင်းဆွေအောင်မြောင်းမြဖြစ်ကြသည့်အလျော်စွာယနေ့ယခုအိန္ဒိယဤဌာနဤတရားစကားဘွဲကြီးမှပြန်လည်ဆုံတွေ့တဲ့အချိန်ခါမှဖြင့်အလုံးသောဆွေတော်မျိုးတော်ပေါင်းတို့ကိုကျေးဇူးဆက်လို့တော်မြတ်တာစေတနာနဲ့ဤဓမ္မသဘင်ဆင်ရင်ဆောင်ရွက်လာခဲ့ကြတာယောဂိမြတ်ဒီကနေ့ပနေ့ရက်ယနေ့9ရက်မြောက်ဤညနေသင်္ဏတရားဘောကြီးဖြစ်သွားပါပြီနော်။ဒီ၅ရက်တည်းအောင်ခွင့်လို့တရားဓမ္မတွေကျန်ကြမှာပါဖြင့်တရားတွေကိုနားနိုင်တဲ့တရားတွေအားထုတ်နိုင်တယ်ဆိုတာဟာအမတန်မှကိုဘုံတို့ကံတို့ပါနေလို့မရှိဘူးလား။ပါနေလို့ရှိတယ်။ဒါဒီတရားတွေဆိုတာကနှင်းနှင်းလို့ရမှာလားမြန်မြန်လို့ရမှာ။ဘာဖြစ်လို့ဒီလိုမြန်မြန်ဆန်းဆန်းတိုက်တွန်းနေရတယ်ဆိုရင်အခုတရားဟောတဲ့ဘုံကြီးတရားနာတဲ့ယောဂီတရားဓမ္မတို့အားလုံးရရှိနေတဲ့ခန္ဓာကတရားဓမ္မတွေငြိမ်နေတာလားသွားနေတာလားတခြားသွားတာလားအတိသွားနေတာလားဆိုပြီးဩခန္ဓာကအတိသွားနေတာပေါ့ကိုကတော့အနေလို့ပြောညာတော်လည်းပဲခန္ဓာကအတိသွားနေတာပဲဒီတော့တနေ့နေ့တစ်ချိန်မှာဘုန်းတော်တရားဓမ္မတွေသိမာကတော့သိကြတယ်ပေါ့နော်တနေ့နဲ့နေကြွယ်တာအချိန်များရင်ဖြင့်ဘုန်းကြီးတို့သိနေရတဲ့ရင်သွားရမယ်ဆိုလို့လေဒီဆိုတော့ဘုရားကြီးများတဲ့မိန့်တော်မူတဲ့ဟုတ်လားဩဝါဒလိုပဲနော်တော့တနည်းရဲ့ကွယ်တင်ွယ်တို့တခါကုမိလျော်ကတေဘူးမထင်ပါနဲ့နေကွယ်တာအချိန်ညရင်ဖြင့်တေလို့ရတဲ့ချိန်သွားရမယ်ကွယ်တမရနိုင်ဘူးတဲ့ဘုန်းကြီးတို့လေဒီဆိုတော့ဘုရားကြီးများဆက်ဆူသွားတဲ့စာပိုက်ကလေးတွေပေါ့နော်အဲ့တော့တနည်းမှာအချိန်ညလာရင်ဘုန်းတို့တခါတော့တခြားရောက်မှလားတေကြမှလားအဲ့ဒါကြောင့်လို့ကျေးဇူးရှင်မကုဆရာတော်ဘုရားကြီးကလည်းပဲဒီသိချင်းတရားဆိုတာဟာတဲ့ကိုယ်တော်လည်းမဆန့်မီဆန်တော်လည်းမကွင့်မီသင်တန်းဒီအတွက်အသိမိုးခင်ဘာဥပါမလဲအရေးမကြီးလို့လားအရေးကြီးလို့လားဒါကြောင့်ခွင်းလို့တရားဓမ္မတွေတမ္မာကိစ္စလေးတွေနဲ့မေ့ရောက်ပြီးတော့မနေကြနဲ့တဲ့နော်ခန္ဓာကအတေသွားနေတာနော်ခန္ဓာကကိုကအနေနေလို့ရပါမလားဒါကြောင့်အတေသွားနေတဲ့ခန္ဓာကိုအသိမိုးခင်ဘာဥပါညာဥရမယ်ညာဥရမယ်နော်အဲဒါကြောင့်မလို့ဒီခန္ဓာကခွန်ကြီးတို့တကယ်တော့ကိုယ်ပိုင်တဲ့ခန္ဓာမဟုတ်ပါဘူးကိုယ်ပိုင်တဲ့ခန္ဓာဟုတ်ပဲလားဟုတ်ပါဘူးဒီခန္ဓာကတကယ်တော့အငါခန္ဓာကြီးနော်ဘာခန္ဓာလဲအငါခန္ဓာကြီးတဲ့ကိုယ်မပိုင်ဘူးမပိုင်လို့လည်းပဲမြတ်စွာဘုရားကိုလိုမြတ်ကြီးကအနတ္တလို့ဟောတာပေါ့ဒီခန္ဓာကြီးအတ္တလားအနတ္တလားကိုယ်ပိုင်တာလားမပိုင်တာလားမပိုင်ဘူးလို့ဖြစ်ရင်ဒီခန္ဓာကိုကိုရရှိနေတဲ့ခန္ဓာကိုကိုမပိုင်ဘူးဆိုတော့ဘယ်သူပိုင်လဲလို့တရားဓမ္မတွေမေးဖို့မလိုဘူးလားပြီးတော့ပိုင်ရှင်ကိုပြောရမယ်ဆိုတော့သိမင်းပါပဲဘုန်းကြီးတို့တွေတရားဓမ္မတွေတတ္တဝါတွေကိုပိုင်ဆိုင်တာကဘယ်တရားလဲသိခြင်းတရားနဲ့သိမင်းမပြောပါတော့အဲ့ဒီတော့ကိုယ့်ကိုပိုင်ထားတာကသိမင်းအဲ့တော့သိမင်းလေတဲ့ကနေပြီးတော့ဘုန်းကြီးတို့ခွင့်အနေနဲ့လာကြလို့ပေါ့နော်အခုဝန်ထမ်းနေမရှိဘူးလားဝန်ထမ်းနေဟာဆိုင်ရာဟာနေပြီးတော့ခွင့်ယူလာပြင်ခွင့်ရတဲ့ရပိုင်းလေးကိုဆောင်ရက်တရားကြီးနဲ့ဆောင်ရက်ခွင့်ပြည့်တဲ့ခါကျတော့ကိုယ်ဌာနဆိုင်ရာမပြန်ရဘူးလားအဲ့ဒီကဲတော့ပဲတဲ့ယနေ့ဘုန်းကြီးတို့တရားဓမ္မတွေရဲ့ပိုင်ခန္ဓာကိုပိုင်ဆိုင်ထားတာဘယ်သူလဲသိမင်းဆရာနေပြီးတော့ခွင့်ရကလေးရလာတော့ဘုန်းကြီးတို့ရိတ်တာရောက်လာတာအတိတ်ပဲပေါ့နော်အဲ့ဒါကြောင့်မလို့ဆရာတော်ဘုရားကြီးများကဘာနဲ့ဥပမာပေးထားလဲလို့ဆိုတော့နွားကြီးနဲ့ဥပမာပေးထားတယ်ဗျခ
ခန္ဓာကိုဘာနဲ့ဥပမာပြထားတာလဲသိရဲ့ကြည့်တယ်နော်သိရဲ့ကြည့်တယ်ဟုတ်လားဘယ်လိုဥပမာပြထားလဲလို့ဆိုတော့ဘုန်းကြီးတို့မြန်မာနိုင်ငံဆိုတာတောင်သူလယ်သမားတွေရှိတာပေါ့ဟုတ်လားအဲ့တော့တောင်သူလယ်သမားဆိုတာကတော့လဲတို့လဲလောက်ရတာကိုစပါးတွေစိုက်ဖို့တွေလဲမလောက်ရဘူးလားလဲလောက်တဲ့အခါမှာကို့မှာနွားအပိုင်မရှိတဲ့အခါကျတော့နွားငားရတာပဲနော်ဥပမာနဲ့ဥပမေယျလေးဟပ်ပြီးတော့ဆရာတော်ဘုရားကြီးများမိန့်တော်မူသွားတာပေါ့ဟုတ်လားအဲ့တော့လဲသမားကြီးတွေကို့နွားမရှိတော့လဲလဲထုံကြီးနေအဲ့ဒါစပါးလေးရအောင်လုပ်ရမယ်ဒါမှလည်းပဲကို့ဘဝမှာရက်တည်နေမှာကိုအဲ့တော့လဲထုံတော့မဟုတ်အတွက်ကိုကဲဒကာဓမ္မတွေနွားမရှိတော့ဘာလုပ်ရမလဲနွားငားရမယ်နွားပိုက်ခြင်းကျနွားငားရမယ်ပေါ့နွားငားပြည့်တဲ့အခါကျတော့အဲ့ဒီနွားကိုဘုန်းကြီးတို့ငားတာကအလှကြီးဘူးလားခိုင်းမှုလားဒီတော့ခိုင်းမှုခိုင်းမှုငားတဲ့နွားကိုခိုင်းမှလည်းဘုန်းကြီးတို့ဒကာဓမ္မတွေအမျက်ပြတ်မှာပေါ့နော်အကဲလို့မခိုင်းနိုင်နဲ့နွားငားထားတော့ကို့မှာတောင်းရှိတယ်ဒီနွားကိုနေနေတဲ့အစာကြီးရမယ်နော်အစာမကြွေးရင်ခိုင်းလို့ရပါမလားနွားကိုစာကြွေးပေးရမယ်အချိန်တိုင်းရေမိုးချိုးပေးရမယ်အဲ့ချိန်ကျတော့လည်းအိပ်ရနေရလုပ်ပေးရမယ်နေတိုင်းမကောင်းလည်းဆေးပုတ်ပေးရမယ်ကဲဆိုရပါစို့မဲ့ချင်းရင်အစာချင်းတွင်ကြိုက်ကြမယ်ဆိုလို့ရင်မဲ့ချင်းရင်မကြိုက်ရအောင်ဒကာတော်ကချင်းတော်အစာချင်းတွင်ကောက်ကွယ်ဖို့လည်းမလိုဘူးလားဆိုပြင်အဲ့ဒီကတော့နွားကြီးကိုငှားပြီးတော့အစာလေးကြွေးဒီကကြာရေမိုးချိုးသူ့ရဲ့စွန့်နဲ့ဟလားအဲနွားမစေရစပြီးတော့အကုန်လုံးအညစ်အကြေးတွေပဲခွန်ကြီးတို့တန်ရှင်းမှုလုပ်ရမှာပေါ့နော်မတန်ရှင်းလို့ဖြစ်ပါမလားဥမာတောင်းရှိတယ်အေးအဲ့ဒီလိုနဲ့တခါတည်းကောင်းကောင်းကျွေးကောင်းကောင်းအိယာနေရာပေးကောင်းကောင်းဆေးကုပေးအဲ့ဒီလိုနဲ့သူ့အတွက်ဟလားအညစ်အကြေးရစပြီးတော့အမြဲတမ်းတန်ရှင်းတွေလုပ်ပြီးတော့ဒီပုဂ္ဂိုလ်ကသတင်းဝါလာကျုပ်ပြီးတော့အချိန်ကြတဲ့အခါကျတော့မခိုင်းနိုင်တဲ့ပိုင်ရှင်ကြီးကိုပြန်ပြီးမယ်ဆိုရင်ကဲဒကာဓမ္မတွေကြွဲ့ကြည့်ဒီလေသမအမျက်လားအရှုံးလားအရှုံးပဲနော်နွားကိုငှားထားပြီးတော့ကြွေးရပြုစုစောင့်ရှောက်ရတာကလည်းပဲအဖို့လို့တခါထပ်ပြီးတော့နွားကိုယူထားတဲ့အတွက်ငှားကပေးရတာလည်းပဲအဖို့ကုံလာကတစ်မျိုးအဲ့ဒီလိုနေနဲ့ဘာမှသူ့ကိုခဏလေလဲမထုံမဲနဲ့စပါးရအောင်လည်းမလုပ်ဖဲနဲ့ပိုင်ရှင်ဖြစ်တဲ့လေသမားထံပိုင်ရှင်ဖြစ်တဲ့နွားပိုင်ရှင်ထံပြန်အပ်မယ်ဆိုရင်ဒီလေသမားဒီလူတော်လားလူညံ့လားအမတန်ညံ့တဲ့ပုဂ္ဂိုလ်ပဲနွားငှားပြီးတော့မြတ်မခိုင်းမင်းနဲ့မြတ်ဝါအောင်ကျွေးမွေးပြီးတော့ဖီးတခါတည်းဖီးနေအောင်ကျွေးပြီးတော့ဟုတ်လားအဲ့ဒီလိုကြီးလှလှပပကြီးဖြစ်အောင်မခိုင်းမင်းနဲ့ပြန်ပေးတယ်ဆိုတော့ရက်ွက်ကနေသူ့အရက်ကနေပြောတော့မှာပေါ့မင်းတော့အားတဲ့ပုဂ္ဂိုလ်မင်းတော့နားတဲ့ပုဂ္ဂိုလ်မရှိဘူးဟေးလို့ဒကာဓမ္မတွေဒီစကားပဲပြောမှာပေါ့မပြောနိုင်ဘူးလားဒီစကားပဲပြောเสียရှိတယ်အဲ့တော့မင်းလိုပုဂ္ဂိုလ်တို့ရွာတဲ့ရှိနေရွာတဏ္ဍရဲ့ဟေးရွာတော်တဏ္ဍပြန်နေဗျအတုံးကြလို့လားအတုံးမကြလို့အတုံးမကြတယ်ဒါဥပမာတော့အဲ့ဒီဥပမာကိုယနေ့ဘုန်းကြီးတို့အားလုံးတို့ယောဂိညာကိုယ့်ဘဝနဲ့ကိုယ်ခန္ဓာတွေကိုပြန်ပြီးတော့ဟာကြည့်လိုက်သမားခန္ဓာဒီတခြားနဲ့တူတာလားနွားနဲ့တူတာလားတို့ဖြင့်နွားပိုင်ရှင်ဒီတခြားနဲ့တူတာလားသိမင်းနဲ့တူတာလားတို့ဖြင့်ယနေ့ခွန်ကြီးတဲ့တကွာအာလုံးတရားနာကြတဲ့တရားထုတ်ကြတဲ့ယောဂီတွေဟာသိမင်းစီကနေပြီးတော့ခဏခွန်ကြီးတို့ဒကာတို့မှငှားလာတယ်ဒီပဲမရှိဘူးလားခန္ဓာကိုငှားလာတာပေါ့နော်ပိုင်ရှင်ကဘာလုပ်လဲသိမင်းသိမင်းသိချင်းတရားနဲ့သိမင်းကိုမခေါ်နိုင်ဘူးခဏလေးဒီမှာခိုင်းကြရရှိလို့သူကဒီပဲပေါ့နော်အဲ့လိုဆိုရင်ဘုန်းကြီးတို့ဒကာဓမ္မတွေကလွတ်တတ်တဲ့ပုဂ္ဂိုလ်တွေလားမလွတ်တတ်တဲ့ပုဂ္ဂိုလ်တွေလားသိမင်းရဲ့ပိုင်ဆိုင်မှုနဲ့နေရတယ်မလွတ်တတ်တဲ့ပုဂ္ဂိုလ်တွေခွင့်နေလာတဲ့ပုဂ္ဂိုလ်တွေပေါ့ဟိုမှာအသက်50နေတဲ့လူကခွင့်50 60နေတော့ခွင့်60ဒီလိုပေါ့နော်80 80နေတဲ့ပုဂ္ဂိုလ်က80 80ဆိုတော့ခွင့်နေကြတာပေါ့အဲ့ဒီလိုငှားထားတဲ့ခန္ဓာကြီးကိုကိုယ်ကနွားကြီးလိုပဲနော်အဲ့တော့နေတိုင်းမကျွေးရဘူးလားမနေ့လေကျွေးရနေ့လေလဲကျွေးရညလဲကျွေးရအမျိုးမျိုးရေဆိုးလဲကောင်းလားတက်ရဒီကြတဲ့ကောင်းမွေဆိုတာတွေကရွေးမကျွေးရဘူးလားကျွေးနေတာခန္ဓာကိုယ်နော်ဘလောက်ပဲကျွေးနေနေဒကာဓမ္မတွေခန္ဓာကအတုပါကအတုပါပါပဲဘာတွေပဲကျွေးကျွေးသူ့ဘဖြစ်မလာပါဘူးဘလောက်ပဲကောင်းတာတွေကျွေးကျွေးအတုပါဒီပဲအတုပါပဲနော်အဲ့တော့အဲ့ဒီလိုကျွေးတယ်ဆိုတာကလူပြင်းကနွားငှားတာဟာ
ကျွေးမွေးတာကဒကာဓမ္မတွေလည်းခြားကြောက်ကျွေးရတာလားခိုင်းမှုကျွေးတာလားကျွေးမွေးတာကဒကာဓမ္မတွေလည်းခြားကြောက်ကျွေးရတာလားခိုင်းမှုကျွေးတာလားကျွေးမွေးတာကဒကာဓမ္မတွေလည်းခြားကြောက်ကျွေးရတာလားခိုင်းမှုကျွေးတာလားကျွေးမွေးတာကဒကာဓမ္မတွေလည်းခြားကြောက်ကျွေးရတာလားအမိဝမ်းကစပြီပြီးတော့ကျွေးရသလိုအမိဝမ်းကနေကျွတ်လာပြန်လို့လည်းအမျိုးမျိုးအစားပေါက်တဲ့နဲ့ဘုန်းကြီးဒကာဓမ္မတွေမကျွေးရဘူးလားအေး
Te do kama. Te amaya. Maja balini. Oh, siarobja yi. Soma tare, oara, punyo de karmari, pungni ni liya mara bebya. Paja dale. Mugge. Te awenya ba, te ado java managge. Matege. Awoga utwagedo navi. Ninavi, anaga utwagedo. Ninare, atega utwagedo. เราเชื่อเราไปอย่าอธิโอมาอุกิเนี่ยว่าอารมณ์เองก็รู้มีอารมณ์ยืดหยุ่นอย่างนี้ตลอดเวลาหมู่ดีเงี้ยโอ้ดีเงี้ยเนี่ยว่าเอ็งเชื่อใจลาดีโอ้ดอกขามาเนี่ยไม่ยามาจะบาลีมันน่าดีเงี้ยเนี่ยว่าเอ็งเชื่อใจลาดีน่าดอกขามา เตยามยะมาจาบาลีมีมะเตติเกเตยาเวอะเสนเจลาติเตโสกามะเตยามยะมาจาบาลีมีมะอุมะนะมะเตเกบาอุอะอะยีมะจีดาละอะยีจีดาละเอเจ้าพุ่นโนตะการะมาละดีเตยาลุติมะลุ่ชินเลลุ่อะเมลุ่ชินเลลุ่ยะเมเตโออนาคะนี่ปิ๊ดแก่นี่เด้ด้วย ပိုင်းရှင်လက်ထက်မရောက်ခင်အမြန်ဆုံးကိုလုတ်တဲ့လုတ်တဲ့ဓာတ်ဒီအပိုင်ကိုလုတ်ကြပါလို့တရားဓမ္မတွေမတိုင်တွန်းအောင်ဘူးလားအေးအဲ့ဒီတော့အဝနာမတုခင်အဝအနာအတိမဥခင်ညာဥဖို့ဆိုတော့ဟောဘုန်းကြီးတို့မလဲတော့ဓာတ်ဓမ္မတွေကိုညာစကားလေးတွေဖွင့်ပေးကြတယ်နော်ဘာစကားလေးလဲဆိုပြီးချမ်းညာလားဝိဇ္ဇာညာလားတို့ပြင်ဝိဇ္ဇာညာရမှာဝိဇ္ဇာဥဒ္ဒပါတိဖြစ်မှာပေါ့ ဝိဇ္ဇာညာမရရင်ဝိဇ္ဇာဥဒ္ဒပါတိဖြစ်မှာမလားဝိဇ္ဇာဥဒ္ဒပါတိမဖြစ်လို့ရှိရင်လည်းတရားဓမ္မတွေစက်ကဥဒ္ဒပါတိမဖြစ်နိုင်ဘူးအဲ့တော့ဘုန်းကြီးတို့တရားဓမ္မတွေစက်ကဥဒ္ဒပါတိဖြစ်ဖို့ဉာဏ်နဲ့ဥဒ္ဒပါတိဖြစ်ဖို့ပညာဥဒ္ဒပါတိဖြစ်ဖို့ဝိဇ္ဇာဥဒ္ဒပါတိဖြစ်ဖို့အာလောကဥဒ္ဒပါတိဖြစ်ဖို့ဆိုတော့တခြားအရေးကြီးတာလားဉာဏ်အရေးကြီးတာလ
ပရိသတ်သမုပ္ပါဒချက်ကြည့်ဒီမှာကြည့်အဝိဇ္ဇာပစ္စယသင်္ခါရပစ္စယသူပြင်ဒါဘုန်းကြီးအင်္ဂါတစ်ဆယ်မှာနေသွားနေတာနော်အဲ့ဒါသစ္စာနှစ်ပါးနေသွားနေတယ်သမုဒိယသစ္စာအလွာလေးခုနဲ့သွားရင်လည်းအတေကြောင်းတလွာပစ္စုပန်ကြည့်တော့ကာလနဲ့သွားမဆိုရင်လည်းလူလေးပြီးတော့အတေကာလရုပ်ပစ္စည်းပစ္စုပန်ကာလအင်္ဂါဆယ်နှစ်ပါးနေသွားတဲ့ခါကျတော့အဝိဇ္ဇာပစ္စယ သင်္ခါရပစ္စယဟောခုနဒီချင်းရနဲ့ဆင်းနဲ့သွားမယ်ဆိုရင်အတေကြောင့်ချင်းရ၅ပါးကြောင့်ပြစ္ဆုတ်ပံကြိုးချင်းရ၅ပါးဒါကတော့သူ့သင်္ခါရလေးတည်းနဲ့သူသွားတာပေါ့ဟုတ်လားဟုတ်ပြီအဲ့ဒီတော့ခုနပြောတဲ့အဝိဇ္ဇာပစ္စယသင်္ခါရဆိုတာဟာဘယ်အွယ်ထဲမှာအကြောင်းလားအကျိုးလားအကျိုးပြင်အဝိဇ္ဇာသင်္ခါရအကြောင်းတရားကြောင့်ဒကာတို့မတွေဟောသင်္ခါရပစ္စယဝိညာဉ်ဆိုတဲ့အကျိုးမရဘူးလား ဘုရင်ကိုယ်နဲ့ပတ်သက်တဲ့ဝိညာဉ်ပြောဆိုဘုန်းကြီးတို့ဒကာတို့မတွေလူ့ဘဝဆိုလူ့ဝိညာဉ်ပေါ့ဆိုပြီးလူ့ဘဝလူ့ဝိညာဉ်ရတာဟာဘာကြောင့်ရတာလဲအဝိဇ္ဇာသင်္ခါရပစ္စယချာလားအကြောင်းတရားလားအကြောင်းတရားကြောင့်အကျိုးတရားရတာဘာတရားကြောင့်ဘာတရားရတာလဲဘုရင်ဖယားအလိုတော်ကြကြောင့်ရတာလားအကြောင်းတရားကြောင့်လားရတာ ဘုရင်အလိုလိုဖြစ်လာတာလားအကြောင်းတရားကြောင့်ရတာလားဘုရင်ဘုန်းတို့တရားတော်တွေဟုတ်လူဝိညာဉ်ကိုရတာကဘာဖြစ်လို့ရတာလဲအော်ဒီလိုဖြစ်ဒီအကြောင်းကြောင့်ဒီအကျိုးဖြစ်တယ်ဆိုတော့အော်ဘာကြောင့်ပါလိမ့်မယ်ဆိုတာတရားတော်တွေတန်တရားရှိအောင်မလား ဒီဝိညာဉ်ရတာဘာကြောင့်ရတာလဲဘုရားသခင်ကဖန်တီးလို့ရတာလားတကုတ်ရှင်ကဖန်တီးလို့ရတာလားဗြဟ္မာကြီးကမွေးလို့ရတာလားအလိုလိုဖြစ်လာတာလားအော်တန်တရားတွေတန်တရားတွေကိုလူတိလူဟိုးလူတိလူပေါ့နော်ရှင်းရှင်းလားအဲ့တော့ဥပမာလူဝိညာဉ်ဆိုတော့လူဖြစ်လာပြီပေါ့တို့ပြဒီလိုလူဖြစ်လာတာဟာဘုရားသခင်ကပဲဖန်တီးလို့ပဲလူဖြစ်လာသလားဆိုတဲ့တန်တရားတွေမရှိဘူးလားတခြားဘာသာတွေအယူဆမှာလူကိုဘုရားသခင်ဖန်တ
Then can I be here? You know, being with that, then can I be the Chala at Yong Yala? When you yada, the Chala at Yong Yala? Oh, no, so not the Gadamari at Yong Yao. You mean at Yong Yao would go to Gadamari? Oh, maybe do a Luelu Chilada, at Yong Yajong Chilada. But don't get out of it? At Yong Yajong Babirale? You mean at Yong Yarima Pogota to a Paella? So if Pogota to a Matuchila to the Chapu and at Damari to that. เวทมะนี่แหละเป็นคาราเอกัตถะธรรมะเนี่ยจิรอเวทาแกชิ้นอันเนี่ยเส้นเนี่ยจิรอเวทาเป็นคาราตนะอุปาทะบวชชิ้นอันเนี่ยเส้นเนี่ยจิรอจิงกาบาติเองกัตถะธรรมะเนี่ยจิรอเวทาปิเสียโยมเอริอาจารย์เนี่ยบ่มาพูดถึงคาราธรรมะนี่อกุเปล่าไล่จ้ออ๋อที่อาจารย์เจ้าดูโจ๊กขึ้นตาเป็นงารู้รู้ขึ้นตากะที่อาจารย์เจ้าดูโจ๊กขึ้นตาเป็นสรอกอาจารย์บ่มาบ่มีเสียชื่อดิ พระอาจารย์เลยสรว่ามีมาเนาะพระมาตะการมานี่คอมพลีทได้เสียไม่ใช่หรอกก็แต่ลูกก็ไม่อยากหรอกญาณต้องตัวเลยมั้ยนี่พุทธเถรนี่บาเปียตัวมั้ยญาณต้องตัวแล้วเต็ดเสียมาไม่ใช่หรอกดีอาจารย์เจ้าจ้องก็อาจารย์เจ้าสรว่าบลุขอเลยปฏิสาอาจารย์เจ้าสรว่าก็อาจารย์เนี่ยจนนกุษะอ๋อปฏิสาสมุปบาทสรว่าด่ากู เอริปริสัตมุปปากะตะการมะนี่เบญญาชิมะบ่ฮ้อนได้มุเป็นแน่เบญจะมาเบผู้รอเมรอเบสัจจะวิสามะบ่ฮ้อนได้มุบดุฮ้อล่ะเนี่ยโลกะมาพุทธะก็ล้วยลุเบพะยามาบ่ฮ้อนได้เตียะที่ติชาเตียะล่ะปริสัตมุปปาเตียะล่ะเอริอาจารย์เตียะจองเอริอยู่เตียะชื่อก็บามาเมเตียตันเตียะไม่รู้หรอกกูโลกิตันเตียะชื่อนี่เลยสรว่ากูเอ้อล่ะกูพ่อนี่รู้สาลุเตื้อวิสิกิตาผิดเตียะเปล่าล่ะตันเตียะผิดเตื้อสรว่าบิล่ะแล ไม่วิจิกิจสารไม่ใช่หรอกตันเนี่ยไม่ใช่หรอกสรว่าบาปุนาเลยลูกต้องไปดูชิงว่าชิงอะไรเอ้อพระบาทาพิยาอยู่เน็ตเลยสรว่าเอริจะกวดไปเนี่ยเนาะอาจารย์โจสรว่าปริสัตมุปปาเตียะที่พุทธบาทากะล้วยอยู่ตะชาบาทามาไม่เต็นไหนกูไม่เต็นไหนกูสรว่าก็เสียมาไม่ใช่เว้ยกูเนี่ยพ่อนี่รู้ด้วยตะการมะรู้ก็เต็นไหนนะก็ไม่รู้ชื่อเลยเสียที่ตะชาละพยาล่ะพ่อพุทธะเลย ဟုတ်လားပေါ့ထုံးလာလို့ဒီတရားတွေသူကိုယ်တိုင်ဆရာမကိုတရားမကိုယ်ကိုယ်တိုင်ချိုးတွင်းပြီးအောင်လုပ်လာခဲ့တဲ့အတွက်တရားမကြီးဟောသူကိုယ်တိုင်သိလာတာနော်သူသိလို့သူကိုယ်တိုင်အားထုတ်တဲ့အတွက်သူကိုယ်တိုင်ဒီအရာသာဆိုတဲ့မင်းညာပုံညာဆိုအရာသာကိုမခံစားရဘူးလားအဲ့ဒီသူကိုယ်တိုင်လက်တွေ့ကြကြမြင်သိခံစားတဲ့အတွက်ဒီတိုင်းပဲကွာလို့ပြန်ဟောတော့ဘုန်းကြီးတို့တရားမကြီးကလွယ်လွယ်ကူကူနာခွင့
ngaku long ni fatisa. Eri ngaku di di chang ngabala kana ngabala. Kudu yare kana. Kudia hodiana ni re kana. Eri kana ngabadi. Ala doga di sabetro. Kana ngabasu re tegelongu gupiola di. Tegarmari kiavi. Tegarmari chivi. Hori ngabadi baba ngabalu ko. Kudu yare kana ngaba. โอ้ยอะไรขนาดงาบาลุจ่อไล่တော့ไอ้ขนาดงาบาตะบ้าเนี่ยตะบ้าเนี่ยก็บาติสาฤทธิ์ตะบ้าเจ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 ตะบ้
Yes, he may the go genie like. Fue may Gigi, may be Gigi Bono. Gila, eh, cook Hanadima, Gaunadima, Gaunadima, Yamula. He look in, eh, who do the way the Baba, Tudunga, Gaunzin, and Magondi Bayamia. Magonda, the Chala, a Tishinida. Area Mogogo, she soon in a go the Gobi, go she need soon in a go, go the Gita Bogo for eh. I go shoot a go go. ชื่อแหละโกติโกโกวนคันเลยใช่มั้ยเนาะเปโจมาตุรบะอัจจิโกไม่เห็นไม่จิรู้บ่ไม่เห็นน่ะบ่ไม่จิรู้บ่จิเนาะไม่เห็นน่ะบ่โตดอเลยเวะตะการะมาดิตุรบะอัจจิโกตะการะมาดิเปล่าแหละตุรบะอัจจิโกไม่เปล่าตุรบะอัจจิโกนำลงบ่ตวยตุรบะอัจจิโกตะการะมาดิไม่จิอธิบายบ่เนาะโตดอตุรบะอัจจิโกเห็นเนี่ยเปล่าเนี่ยติเนี่ยส่วนกิเลสตาอ๋อลาบ่เนาะ ตุรบะอัจจิโกเมียนเนี่ยเปล่าเนี่ยติเนี่ยส่วนบาเลยโกปิโกโกเมียนติเห็นภาวนาวิปัสสนาภาวนาโดยตุรบะอัจจิโกเมียนน่ะกิเลสตาโกปิโกโกเมียนน่ะก็ภาวนาอ๋อปုံนี้นี่เด่นเนาะโดยเพียงยะนี่บังคับโยคีเนี่ยโกโกสงแจ่ๆฉะตุรบะอัจจิโกจี้อามาล่ะไม่จี้อามาล่ะไม่รู้ปิโกจี้มั้ยเออตุรบะก็มาเนี่ยโกปิโกโกจี้ล่ะบ่ ไอ้တော့ကိုယ့်ပြေကိုကိုကြည့်တဲ့တော့ကိုကိုကိုကြည့်လိုက်တစ်ချက်မှမတက်တာဘူးတရားဓမ္မတွေခန္ဓာပရိစ္ဆာသမုပ္ပါကိုကြည့်ပြီဆိုတဲ့ကလာလိုက်တဲ့အပြစ်ဒီကိုနဲတာမဟုတ်မျက်စိကလာတဲ့အပြစ်နားကလာတဲ့အပြစ်နှာခေါင်းကလာတဲ့အပြစ်ဟုတ်လားလျှာကလာတဲ့အပြစ်ကိုကလာတဲ့အပြစ်စိတ်ကလာတဲ့အပြစ်ဒီကိုဒုနဲ့တည်းမရှိဘူးလားရှိပါဘူးအဲ့ဒီအပြစ်မှန်တယ်ညတိတခြားသွားမှာအပယ်သွား
变的时候那个哈开的时候有个有路没有路。来对呢进来的看见了这个你对吧你家家不能。来对进来的看见不能说的看哪里哈不前进把你来。也多比说那个的干嘛谁故意了来对了。来对没有一个人拿着了不敢。哦起对了不要断了。啊别断别断说那个没人了别断说那个。哎没人了路被扣过别断被扣过别断路被扣过。哎呀你这干嘛你捏路了吗捏路了。我的那个那年数的这种的压力下来的问题齁妈咪也不如地来做的下地的了大大的地地的了。齁地地的地方呢妈咪也来我们把地地的。你妈咪也来看那地别抓地的呢老大家地的这干嘛的基督没有了吗不呢设抓了不。把这来设抓了都没事了。哎呀老这妈的苦这你要的老看那的苦过了我特别的基督来的不。我们是要把手今天把路掉下来。今天路掉下来的路啊真是你的今天把路掉下来的。哎路来出来到地路地里面有了。所以你脑路地路要不要卸路把路来。别别别别卸路也回来的基督地啊我的妈妈你来弄不拿多少我们没拿你啊没啥问来说卸路回路脑路回路下来不。所以脑路地啊要不要对我不要基督地来的。谢路诶，阿叫闹路嘛，干嘛嘛？谢路白路当哩，闹路阿滴路要啥不？谢米喏，阿罗说耶，谢他妈耶，基督教木叫闹他妈的，干他妈的骗么啦乌啦？昨天谢他妈个，白来点对，别多啥不？别来别的，啥来错开的？都个都个那几个白的嘞，别多嘞，再有那不闹他妈的我们今天啥我来就说，基督没救来乌啦。哎呀我不用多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 用别来别得别来别得杀出来不杀出来就把路上来杀出来就把地他妈杀出来闹他妈的杀出来好的他妈的把地来别抓的闹他妈的杀出来地他妈的别来别得闹的杀出来出来杀出来就把路上来哎呀我接着你杀出来别来别得别来别得就把昨天有一个故事的发出来谢谢哦这种嘛录音叫的。谢谢你昨天谢谢我说的说的说的恰恰的五百的那说的。你把五百的那叫做你阿姨的不过的是吧的呢阿姨的不过的你的干嘛的谢谢我们说完了。昨天谢谢我回头的说的说的家的这个路过来的看见家的哦是的了。我媳妇都是强的丢了啦年的丢了啦强的年的啦年的年的啦都比家的里的三头比叫做比那都快家的三头啦都比睡觉把住拿的不拿的今年的替代没拿不啦你那学了都拿的几倍白啦你拿的你那么的拿的你那么叫的几倍的你还三头的不你今年三头今年又得了几倍把的干嘛三头啦都比今年的那今年白啦ဒီတင်ရမှာဒါရဒီတင်ရမှာပြက်ဒီတင်ရမှာနာရဒီတင်ရမှာပြက်ဒီတင်ရမှာဒီတင်ရမှာပြက်သို့တော်လည်းပြက်ပြီးတော့ဒီဘက်ကိုအစားမထိုးဘူးလားအစားထိုးတာကဖြစ်တာဖြစ်ပြီးတော့ဘာဖြစ်လဲပြက်တာအဲဒါကြောင့်လို့ဖြစ်ပြဲမတူညီတဲ့သဘောတွေပေါ့ဖြစ်ပြက်ဆိုတာတခြားလားမတူညီတဲ့သဘောလားကြောက်သွားအောင်ရှူရတာမတူညီတာကိုမြင်အောင်ရှူရတာလားအဲ့ဒီမတူညီအောင်မြင်အောင်ရှူရတဲ့တခြားကိုရှူရလားဖြစ်ပြက်ရှူရလားအပြက်ကိုမြင်လိုက်တော့တတ္တရာတိတိသေးတယ်အပြက်ကိုမြင်လိုက်တော့ဆိုပြင်အစာထိုးတာကိုမြင်လိုက်တော့ဥစ္စရာတိတိသေးတယ်အစာထိုးတာကိုမြင်တော့ပုံနေနည်းလေးမှတ်ထားနော်ခွန်ကြီးတို့အဖုံးဖွင့်တဲ့အခါမှာလည်းနံပါတ်လေးအဖုံးကိုနော်နံပါတ်လေးပုံဒီတခြားလက္ခဏာဉာဏ်လားဟုတ်ပြီလက္ခဏာဉာဏ်ဆိုတာတခြားကိုမြင်တာလားဖြစ်ပြက်ကိုမြင်တာလားအပြက်ကိုမြင်ရင်ဗာတိတိသေးအစာထိုးတာဖြစ်တာကိုမြင်ဗာဒိတိသေးအောင်စရာ။ဒါပုံစံနည်းလေးမှတ်လိုက်။အပြက်ကိုမြင်သတ္တရာဒိတိသေးအဖြစ်ကိုမြင်အောင်စရာဒိတိသေးပြောသမား။အပြက်ကိုမြင်ရင်သတ္တရာဒိတိသေးအဖြစ်ကိုမြင်ရင်သူပြင်းလက္ခဏာဉာဏ်ဒီတခြားရှုတာလားဖြစ်ပြက်ရှုတာလားဖြစ်ပြက်ကိုရှုတော့ဗာဒိတိသေးဖို့လေ။သတ္တရာဒိတိအောင်စရာဒိတိသူပြင်းအခုပြောရင်းနဲ့ပြတာကအတိနဲ့ပြတာပြောရတဲ့တရားကယခုယောဂီတို့ကတခြားတော့မလားရှုရမှာလားဆိုပြီးအဲ့ဒီတခြားကိုရှုတာလားယုံနယ်ကိုရှုတာလားအဲ့ဒီယုံနယ်ဒီတရားတွေမှာပြိဋ္ဌာန်သမုပ္ပါယုံနယ်နော်
ปริสัทธะมุปปะกูบะลุเบปัญญาลุก็เลยปิสยาปริกะญานปิสยาปริกะญานยောက်ยုံน่ะนี่ดึกาธรรมะนี่ไม่ได้อ่ะล่ะโดยเพียงไอ้ยုံน่ะนี่ติชายုံน่ะล่ะปริสัทธะมุปปะยုံน่ะล่ะเอ๊ะไอ้ปริสัทธะมุปปะยုံน่ะกูชู่รอติชาตีดาล่ะตะตะตะอุสิดาติตีดาล่ะตะตะราเดชิอุสิดาติติตีเลยโดยเพียงลักษณะญานกูเตียจีนดิ ลักษณะญาณกูน้ามาเลยติชาติดาละอวิชชาพุ่งดาราล่ะลักษณะญาณกูตบบ่าวน้าเลยตั้วไปสู้ติชาติดาละตัตตระอุสิดาติดาล่ะโดยเพียงเสียญาณกูปี้ภิรติดากะอติญญะเนี่ยติดาบ่เสียก็ญาณกูมีภิรติเองเอ้อดิโลอติเนี่ยเตยเองอถาคราเสียก็เอ้อล่ะสุราโกฏะบันเนี่ยบาโกฏะบันเราวินตาเสียก้องเลยแกจิ ถ้าสุราโตตัปปันဖြစ်တော့အရှင်မြဘာကျေးဇူးများမလဲမေးရမရှိဘူးလားဒကာတော်မတို့လေစุราโตตัปปันဖြစ်ရင်တဲ့တဘောဝနဘောဝအပေမကြဘူးတဲ့ဗျာကြားရလားအဖြစ်လို့လဲတို့ပြီစุราโตตัปปันဆိုတာတခြားအောင်နားလဲတို့လားကြောင်းကျိုးဆက်ကိုနားလဲတာလားဖြစ်ပေါ်တဲ့ယုံနိုင်အကြောင်းကျိုးနဲ့ခုနပြောလို့လားသိချာနားလဲလိုက်တဲ့အတွက်အပြစ်ကိုလဲနားလဲတယ်အဖြစ်ကိုလဲ တို့ပြင်အဲ့ဒီယုံနံဓမ္မကြီးပြတ်သွားတာလားကြောင်းကျိုးဆက်လိုက်တာလားမြေသွားတာလားမမြဲတာလားမမြဲတာလဲသိရမယ့်ကြောင်းကျိုးဆက်တာကိုလဲသိရမယ့်ဆိုအကြောင်းနဲ့အကျိုးကိုဒကာဓမ္မတွေဒီမှာနားမလဲဘူးလားအဲ့လိုနားလဲပြီဆိုတဲ့ကဒီငယ်မှာပရိစ္ဆာသမုပ္ပါကိုကြောင်းကျိုးဆက်ကိုနားလဲပြီးသွားပြီဆိုတဲ့ကအကြောင်းကိုနားလဲတော့ဝိသိကိစ္စအတိအကျိုးကိုနားလဲတော့ဒိဋ္ဌိအဲ့ဒီတော့ခုသောသောကတိတာ
Di kanggo pangkai nene tabo mabahu macam tu musuhnya, bateri di sini. Tapi ini dia no, kesuja baru. Eri kang surah ha, jana surah le kang, tila surah le kang, temara surah ka, zan. Tapi jana tila di cakap kang lah. Kau nak lo ye? Macau nak lo ye? Tapi ini ni pun lu dekat, kau ni pasti dapat jauh no. Kalau macam saya ingat cerita no, wajah biasa, tengkar biasa. Tapi tengkar surah pun lu dekat rumah mana kat tengkar, tengkar mana pun lu. Punyabi, tengkara, abunyabi, tengkara, anezabi, tengkara. Ini tomyo dua. Kau ni pada le tengkara, tujuan mesu. Jadi puni lo lupsir malabula. Lupsir lara ka pe tengkara lo lo. Punyabi tengkara sura makau nari lo lo ya kau nari lo lo lah. Tapi puni lo le kau nari lo lo lupsir pada. Yogi lo le kau nari lo kalu babi le. Lupsir de kama lupsir de. โทษอจุเป็นตัวละโทษเป็นยาวจ้าพี่เด้ไม่มาพี่เด้สุราเด็กการมาดีเกลือรู้เลยเว้นเจ้ายาวจ้าพี่เว้นเจ้าไม่มาพี่เด้เลยสุราการเด็กการมาดูวิบังบุลูลาบีเชื่อเชื่อละโทษเป็นยาวจ้าพี่ได้เลยพยายามรู้รอจ้าไปไม่มาพี่ได้เลยพยายามรู้รอจ้าด้วยส่วนนี้เนาะเล็กขนาดไหนมาละเล็กขนาดเดียวสุดท้ายคนนี้จะกระชิมบีบีเนาะเอ้ยรู้ส่วนนี้ปฏิเสธมัวแต่บทยาเลยจริงเจ้ากว่ารู้ จูกว่าเราเว้ยรู้ไหมเจ้าจ้าพี่ได้เลยช้าเจ้าละเจ้ากว่ารู้ละไม่มาพี่ได้ช้ากว่ารู้ละจูกว่ารู้ละเอ้ยเราเส้นอะไรเนาะที่เอฟซีกูเด็กการมาดีเด็กกับบาลูมาดูมาพี่รู้ไม่เอาผู้ใดก็รู้ลูกพี่รู้ยังไงล่ะรู้ไหมฮะที่บ้านกูเนี่ยเจ้าจ้าเลยที่จ้าไม่มาจะกูมีมาเนี่ยไงสิเด็กแต่ก่อนเด็กเก่าจีเก่ามาเว้ยเด็กการมาดีบ้าอุยยามยานเลยรู้ไหมเป็นเรื่องพี่รู้ไม่มาอุยยามยานนี่ร้านลูกสาวเป็นเรื่องพี่จ้ามีเก
Nego Koga, Dwamaka, Pani Pira, et Ebem Shura. Et Abi Negino Nirala, à Jaunia Jauna. A te Jaunia Gordia, Pola, et à Jaunia, Piso Bamale, le Caramari, Pura, eh. Chimino, Lumi, Yaujami, ma Pira, de Chajaula, à Jaunguadu. Kadumita, à Jaunjami, à Jaunguadu. Kadumi, mais ma vie, tu n'as pas levé. Oh, a you chorai, a gitana, et Makwahula. โยมโตอจิตานะเนี่ยตะการว่าพระยาตะเกอลูรอจ่าล่ะอาจารย์เตียล่ะพี่รออโยชมุอจิตันมุฉันตามุเสี้ยมุเดียวไม่กว่าหูล่ะโยมพี่ฮ่าตูรอฉันตาเลยดายารุเนี่ยจี้ไล่ดาตูรอบามาไม่ใช่ก้องๆเนี่ยไม่ใช่หูตูล่ะเดี๋ยวเนี่ยเดี๋ยวอโจปะญินดูแหละอโจปะญินไม่อยู่ดาเนี่ยฉาจองล่ะอาจารย์ล่ะอาจารย์หมดจี้ไล่ดาบาตั้วตุติงคาระตั้วตุติเด้ติงคาระสุดา โอ้โหโยมเนี่ยตุกวากันก้องเลยดาลีสิบ่ซายารุกงเนี่ยเตะอมเลยยารุโหติเส้นเนี่ยเนี่ยสุดากันก้องหลุบ่ยารุนี่เนี่ยไม่ใช่เว้ยเนี่ยเสี้ยเลยกันเว้ยกูก้าวเสียกูก้าวเสียไม่ใช่หูสุดากันซุหลุบ่กันสุดาบาเปียวล่ะองค์พระสงฆ์ที่ผิดกะล่ะโยมเอริกันสุดะติงคาระที่ชะเปียวล่ะดานะติลาเปียวล่ะโยมอติกะดานะติลาอาก้องเนี่ยปกติดีบัวมาผิดเลยบัวมาไม่มาผิดเลยไปอะเทศน์เนี่ยในบ้านเนี่ยอสะตะอย่ามาเปียเลยหูล่ะ โยมเยเรชั่วดาเลยไปตะชาจองล่ะทานะทีละจองล่ะสีบาอุตสาหะนี่ปวงเนี่ยดาเลยตะชาจองล่ะทานะทีละจองล่ะโยมเนี่ยปัญญาตาจิเนี่ยอะเทศน์ยောက်ดาเลยตะชาล่ะทานะทีละล่ะทานะทีละที่ตะชาล่ะกันล่ะอะจองกันก้องโหลอโจกันก้องเนี่ยอะจองกันน่ะไม่ก้องอะโจกันก้องมามล่ะโอ้อะไตตันเนี่ยก็เลยโกเว้มากูมาตะราเนี่ยปกติดีกว่าง่ะพี่บ่เนาะตั่วจิ โกเว้หลองกูมาตะราวตุญญะสรดาเบ็ดเฉยทาชิยอชิยล่ะไอ้หลูปุ๊กกูผิดเนี่ยบ่มาตะการะมาบาผิดล่ะแลงัดทาเวพะยะเลยตะกะโลกะตาตีตารู้สุยเนาะตะตะตามาซ้นเลวองตะนะเปซายะเดยานดาจิตูเวแมศีลีวุลีโลจะตะการะมาอัมมะลีปอมยะไล่เดปอมยะไล่ทายานดาจิตุญญะโซเลอโจเปญจิตูเวล่ะอโจเปญจิไม่ตูดาตะชากวาโลล่ะกันกวาโลล่ะ โยมเนี่ยตะการะมานี่อติฐานะกันอาก้องเนี่ยปกติติชาลาชีวะชันนามาล่ะตีละอาก้องเนี่ยปกติยกเย็นเลยช้อโลชีวะชันนามาไม่อยากหูล่ะโยมเนี่ยพ่อโยมตะการะมานี่โลกมาชีวะจินเนี่ยชันนาจินเนี่ยตันเตียมาเลยชีวะจินเนี่ยชันนาจินเนี่ยสุรุจินกันกูเสนิดจะลงมาบ่กันสรตะชาลาฐานะตีละล่ะโยมเนี่ยฐานะปุญญ์บะชันนาเมตีละสอดจินจ้ํามาเมอะเสชิเมถ้าอจุบิเวบ่ กูรู้จริงดูไปไม่จำมาจริงดูเอ๋ล่ะชันตาจริงดูเอ๋ล่ะไอ้หลูไม่ดูราดิตะชากว่าโลล่ะอาจารย์กว่าโลล่ะตะชาประมาณนักวิชาผ่านนี่ดาล่ะอาจารย์เตียกว่าโลล่ะโหเพียงไอ้ดิอาจารย์เตียดิไม่ก้าวเนี่ยอาจารย์น่ะก้าวเนี่ยอาจารย์ล่ะก้าวน่ะลุ้งเลยไม่ก้าวน่ะลุ้งเลยไอ้ดิกันเนี่ยอจุเป้กูยงจีบิจิ่นต้องยินบาญญาญะกามตะกระตามาติจิญาณไอ้อะพ้องตะพ้องกว่าดาป้อโหเพียงกุตุก้าวหมู่ดิ เฟ่เชิงกามตัวเดกาธรรมะนี่ลุ้ยไม่อยากหูล่ะฐานะที่เฉิงมื้อปิ้งกุตุยะมาล่ะอกุตุขึ้นมาล่ะฐานะกูเฉิงมื้อลุ้ยกุตุยะมาล่ะอกุตุยะมาล่ะตีละที่เฉิงมื้อสอดติงกุตุยะมาล่ะอกุตุยะมาล่ะโยมเนี่ยพุทธบาตาวินสิสิมันเนี่ยก้าวหมู่มันเนี่ยเยยยาจะเจตนาอยู่เสียมะรู้ก้าวน่ะลุ้ยเองไม่ก้าวน่ะลุ้ยเองโยมเนี่ยเดกาธรรมะนี่แกเจตนานี่ไม่ก้าวน่ะลุ้ยเลยบาเจ็บเลย เยยาสานี่ไม่ก้าวหน้าลงเลยทุกเพียงเยยาสาเปยตระอธิกาละก้าวหมู่ไม่ก้าวหมู่อธิกาละเยยาสาเปยตระพุทธบาทมาไม่ရှိเสียล่ะทุกเพียงพุ่นโตตะการะมาเยยาสาเปยตระอยู่เลยส่วนกันโกยုံนาละไม่ยုံนาละบาญิมะเลยเจอเสียดิญาจีเนาะจอกผู้ก้าวหน้าล่ะทีတော့คุณน่ะเปียวโลล่ะไม่ยုံดีตะการะมาดิคุณนี่เบเชิงซะตาบาเจ็บ ยีเรงกุษาเลยติปวะเตษาเลยโอ้ตะการะมาสร้างเจนเนี่ยมาซะบาเพ็ดมั้ยซ้ํามาเวตุตัตติกว่าเนาะชิยอชิยล่ะเจตนานี่สร้างเลยตัตตาเวเยยาสานี่สร้างเลยเอริอุปมาแก้ตัวยะนี่ฐานะตีลาดิเบณีเวลุลุกุตุยะมาล่ะอกุตุยะมาล่ะโยมนี่กุตุนี่ไม่ก้าวจุไปมาล่ะก้าวจุไปมาล่ะก้าวจุโกไปบ่เตวก้าวน่ะลุ้ยหิงไม่ก้าวน่ะลุ้ยหิง ไอ้หลูสวยเพิ่นโตตะการะมาพุทธบาตาวินมันเนี่ยเยยะจะเตียอยู่บ่มะโลมะก้าวหมู่ก็บ่รู้ว่ามันเลยเสี่ยงก้าวหมู่ก็ก้าวมาผิวอ๋องสึกก็
era tapa babata agarana kudala tuba tamana tasita priyo dabana ita buddhana tadana sura myat swa phi a so ma di dagarama di kan ne ajo pe ko na le ko yong chi chin thong mo be lo phi be ri nak ka ye sa pyatara ywe da di bodha bata sit ka la tu wandana ba lo tu lo da phu chi lo ma pyo lo ko tho ko ko tan dagarama di ma phit ko ye chi de no a ke lo so yin ye sa pyatara ni ma na kaung mu lo lo ku tu phit de so yin kaung ne kan ko lak khana ma ka lak ma khana လက်မခံတဲ့သဘောမရဘူးလားတို့ဖြင့်ကောင်းတဲ့ကံကိုလက်မခံရင်ဗာဒိဋ္ဌိအဲ့တော့နိဒာဒိဋ္ဌိကမိစ္ဆာဒိဋ္ဌိကပြောလို့မကုန်သေးဘူးနော်သုံးပါရှိတယ်ဘယ်နှပါးလဲအာကရိယဒိဋ္ဌိနတ္တိကဒိဋ္ဌိအာယတုကဒိဋ္ဌိဘယ်နှပါးအဲ့ဒီသုံးပါးကဒီနေ့တော့ရှင်းပြရအောင်ဟုတ်လားနောက်နေ့မှဆက်မယ်နော်အဲ့တော့အဲ့ဒီဒိဋ္ဌိသုံးပါးကလိုက်ဆွဲလိုက်နော်အာကရိကံပဲနတ်ကျိုးပဲနတ်သွ